ଯଦି ସକାଲ ପିଆବେ ବେଲେ, ଆର୍ ଇବେ ହେଲେ ଫ୍ରି ରଖବି। ଜାନିଦେବେ ବେଲେ ଫ୍ରି ରଖବି। ଆର୍ ଯଦି ସକାଲ ପିଇଗଲା ବେଲେ 20 ଲକ୍ଷ ମୋକେ ଦେବା ଆର୍ ସେ ତୋକେ ଦେବା। କେନ ହେବା? ଇବେ ହେଲେ ନି, ଫ୍ରି ରଖବି, ମୁଇଁ କିଛି ନି। ଜାନି ଦେଇଥିବେ ବେଲେ ନି କେଁ, ମୁଇଁ ଫ୍ରି ରଖିଥିସି। ଆର୍ ସକାଲ ବେଲେ ସେ 20 ଲକ୍ଷ ଦେବା ଆର୍ ତୋକେ ଦେବା, ତେନେ ମୋକେ ଜୁହାର କରବା ତେନେ। ମୁଇଁ ଆଜ୍ ଜଗିଛେ ନା, କାଲକେ ମୁଇଁ ଦୁସରା ବାର ଯିବି, ମୋର୍ ଇଜ୍ଜତ ବରବାଦ ହେଇଛେ ନା। ଏଡ଼େ ଗୁଡ଼ା ବାବାଜୀ, ମୋର୍ କେଡ଼େ ଗୁଡ଼ା ମହତ୍ ପୁରୁଷ ହେ। ହଏ। ତ ଏଡ଼କି ବଡ଼ ମହତ୍ ନଷ୍ଟ ହେଇଛେ ବୋଲେ ସେମାନେ 20 ଲକ୍ଷ ନେବେ ନା। ଜାନି ସେମାନେ ମୁଇଁ ଫ୍ରିରେ ଜୁହାର କରବା, ମୁଇଁ ଜୁହାର କରିଦେଇଛି ତାଙ୍କର। ଜାନିଦେଲ ବୋଲିକି, ମୋର୍ ଭୁଲ ହେଇଛି। ଆର୍ ସକାଲ ପାଇଲେ ନା 20 ଲକ୍ଷ ସେ ଦେବା, ତୋକେ ମୋକେ ଦେବା, ସୁବ୍ ଦେବା। ଇବେ ଆଣି ନି ବୋଲଛନ୍ ଯେ। ହାଁ? ନି ବୋଲଛନ୍। ନି ବୋଲଛନ୍ ବେଲେ ନି କେଁ, ସାରା ସେମାନେ ଜାନେ। ମଲେ ନି ଦେଲେ, ତମେ ନି ଦେଲେ ତମକେ ଜୀବନ ମାରିଦେବା ଆର୍ ମୋକେ ମାରିଦେବା ସେ। ତାର ବୁଆ ନି ଜନମ ହେଲା। ହେନ୍ତା ବୋଲଛନ୍। ତାର ବୁଆ ଜନମ ନି ହେଲା ରେ, କିନ୍ ମାଲି ଜନମ ନି କଲା, ତାର ବୁଆ ଆଡୁ ଜନମ ନି କଲା ରେ ତୋକେ। ତାର ବୁଆ। ହେଲା? ସବୁ ଲୋକ୍ ସେ ଅଛନ୍। क्या बच्चा? ହଁ। ହଁ, ଲେଖ। 20 ଲାଖ ଦେବି ବଲ। ଆନି ଆଇ ଲୋକ ଘରେ, 20 ଲାଖ। 20 ଲାଖ, ମୁଇଁ ଇଲେ ଆନି। ମୁଇଁ ଇ ତୋର୍ ଛିଡ଼ା ପଟା ଅଁକଲାଲି, ଆର୍ ଭାତ ରାନ୍ଧି କରି ପାଞ୍ଚ ବାନି ଦେଲି, ଆର୍ ମୋର୍ ଘରେ ଓଚନା ଦେଲି, ଶୋଏଲୁ ଯେ, ଇ କାମ କରବା ଲାଗି କି କେନ୍ତା? ମୁଇଁ କିଛି କାମ ନି କଲା। ହେଁ? ଇ କୁରୁତ୍ କରବା ଲାଗି କି କେନ୍ତା? ତୁଇ ମକେ କେତେ ମିଠା କଥା କହିଛୁ କି ତୋର୍ ଝି କେ ବନ୍ଧୁ ଉତରଲେ ତୁଇ ଭଲ୍ ଘରେ ଦେ ବୋଲି କରି କହିଛୁ କି ନି କହିଲାର ମକେ? ମୁଇଁ କହିଲାର କି? ମୁଇଁ କହିଲାର ମକେ? କହିଛୁ କି ନି କହିଲାର? ଆରେ ଇ ହୋମ କରି ସାରଲା ରାତି ଦେଇ କେନ୍ତା କରି ରାତିରେ 1 ବଜେ କଲ୍ କରି କରି ମାଧବ ବିଶି ଆସି କରି ମୋର୍ ଝି କେ ବାଇକ୍ ନେ ଲଦି କରି ଚୂଡ଼ା ପାହାଡ଼ କେ ନି କରି ଛାଣିଛେ ଯେ।